ଲାଗି ନି ପାରଲା। କେନ୍ତା ହେଲା? ଆର୍ କାଠେ ପଡ଼ିଗଲା, ଟୋଟାଲ ପଣ୍ଡ ପଡ଼ିଗଲା, ଭାରି ହେଇଗଲା ଯେ ବେଟା। କେନ୍ତା କର୍ମା? ତାର ମାନେ ଟିକେ ବତ୍ରା ଲୋକ, ମିଡିୟମ ସାଇଜ କର। ମିଡିୟମ ସାଇଜ କର୍ମା? ବେଶ, ବେଶ। ମାରିଦେଲୁ ରେ ବେଟା। କେନ୍ତା ହେଲା? ତାଲା ଲକ୍ ହେଇଗଲା, ଟୋଟାଲ ବନ୍ଦ କରିଦେଲ, କ୍ଲଚ ପଡ଼ିଗଲା। ଏ ବା, କେନ୍ତା କର୍ମା ରେ? ତାର ମାନେ ଟିକେ ଭାରି ପକା, ବତ୍ରା ଲୋକ, ମିଡିୟମ ସାଇଜ କର। ଭାରି ଦେମା? ବେଶ, ବେଶ। ତୋର ବୁହାର ଦିନର ବାଜନା ବଜଉଛୁ ରେ ଶ୍ୱଶୁରର ପୁଅ। କେନ୍ତା? ସବୁ ସେମେଲିଆ ପଡ଼ିଗଲା। କାଁ ହେଲା ଯେ? ଆରେ ଗୁଟେ ବଜାଲ ଘିଚା ଟନା। ହଁ। ଇଟା ହଉଛେ ଡଟମସିମର ପାର୍। ଆଚ୍ଛା, ଆଚ୍ଛା। ଆର୍ ଗୁଟେ ବଜାଲ ଟେଢା ଦୁନା। ହଁ। ଇଟା ହଉଛେ ଭୋଡାଫୋନର ପାର୍। ହଁ। ମୋର ଏୟାରଟେଲ, ବିଏସଏନଏଲ, ଜିଓ ସବୁ ଛାଡ଼ିଦେଲ ଯେ। ଏ ଭାଇ, ଏୟାରଟେଲ, ବିଏସଏନଏଲ, ଜିଓ ବଏଲା? ବୁଝି ନି ପାରଲ। ନାଇଁ ରେ ମା। ମୁଇଁ ଯେତେବେଲେ ମ୍ୟାରେଜ କଲି, ମ୍ୟାରେଜ ବଏଲା। ସାରଦି ହେଲି। ସାରଦି ବଏଲା। ବିହା ହେଲି ରେ ବେଟା, ପିଚ୍ ଭାଇ, ହିନ୍ଦୀ, ଇଂଲିଶ, ଓଡ଼ିଆ ବିହା। ହଁ, ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଇଟା ହଉଛେ ବାବୁ ମୋର ବରାତି ସମିଆର କଥା ଗା। ମୁଇଁ ଯେତେବେଲେ ବରାତି ଯାଉଥିଲି, ସେ ସମିଆତି କେନ୍ତା ହେଇଥିଲା? କେନ୍ତା ହେଇଥିଲା? ଆର୍ ଜେନେରେଟର ବାଜୁଥିଲା। ବେ! ପୁରା ଜେନେରେଟର ବାଜବା। ହଁ। ବଜା ପାଇଥିଲା ବେ। ଜେନେରେଟର ବାଜୁଥିଲା, ପଛରେ ଦେଖ। ବଜା ପାଇଥିଲା ବୋ। ଜେନେରେଟର ବାଜୁଥିଲା ବୋ। ଶଲା, ଆଚ୍ଛା, କେନ୍ତା ବାଜିଥିଲା? ଘୁଟୁ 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 ଜେନେରେଟର ନି ବାଜେ? ହଁ, ବାଜିଥିଲା। ଜେନେରେଟର ବାଜୁଥାଏ। ହଁ। ବେଣ୍ଡ ପାର୍ଟି ନାଚୁଥନ୍। ହଁ। ଆର୍ ମତେ ଅପରେସନ କରି କରି ନଉଥନ୍। କେତେଟା ଷ୍ଟିଚ୍ ହେଇଥିଲା? ଷ୍ଟିଚ୍ ହେବା? ଅପରେସନ କରିଥିଲେ ଯେ। କାର ଗାଡ଼ି ଥି ବସେଇକି ନଉଥନ୍, ଇଣ୍ଡିଗୋ ଥି ବୋଲଛେ ରେ। ଆରେ ଶଲା, ପ୍ରଶାସନ ନେ ବୋଲ ତୁ। ପ୍ରଶାସନ। ଓ, ମୁଇଁ ଯେ ଅପରେସନ ବୋଲଛେ। ଆରେ ମତେ ପ୍ରସେସନ କରି କରି ନଉଥନ୍। ହଁ। ହେ ସମିଆତି ମୋର୍ ଶାଶ ଘର ଗାଁ ଲୋକ୍ ବାଡ଼ି ପକାଲେ। ହଁ। ଆରେ ବିଡ଼ି ପିଇବୁ ଚୁମି ଚୁମି, ପାନ ଖାଇବୁ କଲେ। ହଁ। ଆର୍ ଯେତେ ବାଜନା ବଜାଲ ଢୁଲିଆ କାଁ କରବୁ, ଆମର ଗଉଡ଼ ଲୋକର ବାଜନାର ତଲେ ବୋଇଲା। କେନ୍ତା ବାଜିଥିଲା? କେନ୍ତା ବାଜିଥିଲା? ହଁ। ଆରେ ଗିଲି ଗିଲା ଗିଲା ଗିଲି ଗିଲା, ବୁକା ପୁଜି ଦେଲେ ମୁଡ ଗଲା ବୋଲବା। ଠିକ୍ ଅଛେ, ତମର ବାଡ଼ି ଭାଙ୍ଗ, ଭାଙ୍ଗ ଲାଗୁ। ହଁ। Thank you, very good. ନାମ ସେ ଇଡିଏଟ ରେ ବେଟା, ବାଜନା ବଜଉଛ, ମାନବାର କେ ପଡବା ହୋ। ବେ! ଶଲା ହୁଡୁଛୁ ବେ। କେତେବେଲେ ହୁଡୁଛେ, ଧନ୍ୟବାଦ ଦଉଛେ। ହଁ, ଧାନେ। ଆଜ୍ଞା। ତମେ କାହେଁ ବାହାରଲ? ଇଟା ଗଗଷ୍ଟ ନୁ ଆସୁଛେ ଭାଇ, ରାଧାର ମନ୍ଦିର କେ ଯିମି ଗା। ତମର କି ଜାତି? ଦେବା ଛାତି। ତମର ଗୋତ୍ର? ଫଲସା ପତ୍ର। ତମର ମଠ? ଗାଈ ଗୋଠ। ତମେ କାଁ ଲୋ? ଆମେ ହଉଛୁ ମନୁଷ ଲୋକ। ବାସ୍, stop your mouth in your pocket. କାଁ ବଗର୍ତ୍ତିଆ ବଏନି? କାଁ ବଗର୍ତ୍ତିଆ ବୋଲୁଛ? ହଁ। ଆମେ ହଉଛୁ ବାବୁ HMT। HMT ବଏଲ? 100 ମାଇନସ୍ 20। 20 ବଏଲ? 3 20 15 5। ସେଟା କାଣା? ମାନେ 80 ବର୍ଷିଆ ଗଉଡ଼ ରେ ବେଟା। ଏ, ବସ, 80 ବର୍ଷ ଯେନ୍ ବୁଦ୍ଧି ପାଏସ। ହେଟା ମୋର ବୁଆ ଅଜା ମାନେ 80 ବର୍ଷେ ବୁଦ୍ଧି ପାଉଥିଲେ। ଆର୍ ତମେ? ଆମେ ଯେତେବେଲେ ଜନମ ହେନୁ ଶୂନ କଟିଗଲା ଯେ 8 ବର୍ଷ ବୁଦ୍ଧି ପାଉଛୁ, ଖାଲି ଗଉଡ଼ ମାନକୁ ପଚରି ଦେଖ ବେଟା। ଆରେ ଗଉଡ଼ ବଏଲ? ଆରେ ଗଉଡ଼ ବଏଲେ ଗଉଡ଼ ଅଛନ୍, ଅନେକ ପ୍ରକାର ଗଉଡ଼ ଅଛନ୍ ବାବୁ। ହଁ। ଆରେ ନାକସେ ଗଉଡ଼ ଗଉଡ଼ କି ବାକ୍ସେ ଗଉଡ଼ ଗଉଡ଼। ହଁ। ଲରିଆ, ଝରିଆ, ଧମନା, କୁଲିଆ ଯେତେ ଅଛନ୍ ସବୁ କହ ଜାଡ଼ଟା। ଆର୍ ତମେ ଯେ? ଆମେ ହଉଛୁ ମଗଧା ଗଉଡ଼। ପଛଟା। ଆଘଟା। ପଛଟା। ଅବଧାନେ। ଆଜ୍ଞା। ତମର ବୁଆ କକା କେତେ ଭାଇ? ମୋର ବୁଆ କକାର କଥା ନି ପଚରାନ ବେଟା। ମୁଇଁ ତ ନୂଆ ହେଇକରି ଆଇଛେଁ ଇ ଗାଁକେ, ମତେ ତ ଆଜ୍ଞା ମାନେ କି ମା ବୁଆ ଠାନୁ କେ ଚିହ୍ନବାର୍ ନି କି ଜାନବାର୍ ନି। ହଏ। ମୋର ବୁଆ କକା ଘରେ ଶୁଇଛନ୍ ଯେ ମୋର ବୁଆ କକା କେ ଚିହ୍ନବେ କେ? କେତେ ଭାଇ? ମୋର ବୁଆ କକା ଦୁଇ ଭାଇ ନ ବେଟା, ଦୁଇ ଭାଇ। ଆଚ୍ଛା, କିଏ ବଡ଼? କିଏ ବଡ଼? ମୋର ବୁଆ ଠାନୁ ମୋର କକା ବଡ଼। ବେ! ବେ! ତୋର ବୁଆ ନୁ ତୋର କକା ବଡ଼ ହେବା ବେ? ମୋର ବୁଆ ଠାନୁ ମୋର କକା କେନେ ବଡ଼ ନି ହେଲା? କେନ୍ତା? ଆରେ ମାଖନ ବତର ଯତର ଖତର ମୁଇଁ ଜାନିଛେଁ, ଗୁରସର ବତର ମା ବୁଆ ଥିଲେ ପେଟେ। ଆଇ ଅଜାର ଜନମ ନି ମୁଇଁ ଖେଲୁଥିନି ବାଟେ। ହଁ। ବୋଲେ ମୋର ବୁଆ ଠାନୁ ମୋର କକା କେନ୍ତା କରି ବଡ଼ ନି ହେଲା? କେନ୍ତା କରି ବଡ଼ ହେଲା? ଆରେ ମୋର ବୁଆ କା ମୋର ବାଗି ଲିଟ୍ ପିଟିଆଟା, କାଠ ମୁଠିଆଟା, ଚନା ଗଣ୍ଠିଆଟା, ଫୁଟବଲ ବାଗିର ଗୋଲ ବାଟୁଲଟା, ବୁଠି ମୁରୁଷ ପାହାରୁଟୁଟା। ହଁ। ଆରେ ମୋର କକା ଯେ, ଆରେ ଉଚା ଜେଡ଼େ ମୁଟା ସେତେ ଇହା ନା ତା ମୌଲବନ୍ଧ ଥାନା ବାବୁ, ଏଇଟା ମହିଷା ଅସୁର ରେ ବେଟା। ଆରେ ଉଚାରେ କି ନିଚାରେ ନେ ପଚରାବାର। ହଁ। ନାମ ହିସାବରେ କିଏ ବଡ଼? ନାମ ହିସାବରେ ମୋର କକା ବଡ଼। କେନ୍ତା? ଯେନ୍ତା କି ସେନ୍ତା କୁକୁରା ମେଲେ ମେନ୍ତା, ଚାର ଦିନ ଚାର ବାର କପା ଫୁଟେ ଭାର ଭାର, ବିନ ପଇସା ବଜାର ଯିବୁ ପଲ୍ଲା ପଲ୍ଲା ମାର ଖାଇବୁ ଲେଥା ଶୁନ ଖାଇବୁ ଆର୍ ଜାତକୁ ନାଡମଣି ହେବୁ ବେଟା। ଚମଡ଼ାର ଥୁତନା ବୋଲି ଠୁଆଁରିଛୁ ରେ, କାଗଜ ପତର ହେ ଚିରି ଫାରି ହେଇଯାଏ ତାର। ଆରମ୍ଭ କରୁଛ ରେ। ଆଚ୍ଛା, କେନ୍ତା ବଡ଼ ହେଲା? ନାମ ହିସାବରେ ବୋଲୁଛ? ହଁ। ଆଚ୍ଛା ବାବୁ, ହଁ। ମୋର ବୁଆର ନାଁ ହଉଛେ ମଡ଼ିଆ। ହଁ। ମୋର କକାର ନାଁ ହଉଛେ ନଡ଼ିଆ। ନଡ଼ିଆ ବଡ଼ କି ମଡ଼ିଆ ବଡ଼ ରେ କନିଆ? ବେ, କନିଆ ବୋଲବୁ? ଆଜ୍ଞା, ନି ବୋଲି। ନଡ଼ିଆ ବଡ଼। ଆଜ୍ଞା। ତମେ କେତେ ଭାଇ? ଆମେ କେତେ ଭାଇ। ହଁ। ଆରେ ପୁରାଣିକ ମତକେ ଦେଖବାର୍ ଲାଗି ଗଲେ କହିରଲା ବଳା ବିଶିକେଶନ, ଗୁଟେ ନ ହଉଛେ ଉଷଫଲ କୁଳ ନନ୍ଦନ କୁଳ ଚନ୍ଦନ। ଆର୍ ଟିକେ ରହସ୍ୟ ମତରେ? ଆର୍ ଟିକେ ରହସ୍ୟ ମତକେ ଯଦି ଦେଖ, ଆମେ ହଉଛୁ ସାତ ଭାଇ। ଆଚ୍ଛା, ତମର ସାତ ଭାଇ ନାଁ ଟିକେ କହ। ତାହେଲେ ଗନବାର୍‌କେ ପଡବା। ହଁ। ତାହେଲେ ମୁଇଁ ନାଁ କହୁଛେଁ, ଏକ କର। ହଁ। ମୁଇଁ ନାଁ କହୁଛେଁ, ଏକ କର। ହଏ ରେ ଶଲା ଚିକିର ପୁଅ। ହଁ। ଏତ୍କି ଲୁକେ ବାଗେ ଏକ କରମି। ବା, ଉବଟିଆ କେନ୍ତା ଯାସ? କାଣା ଉବଟିଆ? ଏକ, ଦୁଇ, ତିନି, ଚାରି କରି ଗନ୍ତି କର ବୋଲୁଛେ। ଏ ବା, ବାଟେ ବାଟେ ଯିମା, ଉବଟିଆ ବୋଲେ କଟା ମାରମା, ମାର ବି ଖାମା, ଚପଲ ଛିଡ଼ା ତେଲ ପିଟବେ ବୁଆ। ହେନ୍ତା ନାଇଁ ବୋଲତୁ ନା, ମତେ ଭିଡ ହେଇଯାଇଥିଲା ନା, ଏକ କର ବଏଲା। ହେବା? ହଁ। ଆଚ୍ଛା, ଗୁଟେ କନ୍ୟା ଚୁଲଚୁଲିଆ। ଏକଟି। ଗୁଟେ କନ୍ୟା ମୁଲମୁଲିଆ। ରୁଣ୍ଡୁ। ତୋର ବୁଆ ନା ଉଣ୍ଡୁ, ମୋର୍ ନା ଘୁଣ୍ଡୁ, ପେମ୍ପ କଲା। କାଁ ହେଲା ଯେ? ଆରେ ବାହାର ବିଦେଶର ଇଟା ଗୋଟା ଭାଷା କହିଲା, ଇ ମୁର୍ଖ ଗାଁଥି କିଏ ବୁଝବା? କେନ୍ତା? ଆରେ ଲୋକ୍ ଗଲେ ହାଇଦ୍ରାବାଦ। ଦେଶ ହେଲା ବର୍ବାଦ। ସେନେ ଖାଇଲେ ଚୁଲଚିଡ଼ା କନକି। ସେମାନକୁ ମାରଲା ଠନକି। ହେନ୍ତା ନେ ସେ ବେଟା ଛୁଆ ପିଲା ପାଠ ଶାସ୍ତ୍ର ନାଇଁ ପଢଲେ ମୁରୁଖ ହେଇଗଲେ ବଲ। ଆଚ୍ଛା। ସରକାର କାଣା ଇଟ୍ ଗଢ଼ା ନେକି ପଥର ବନ୍ଧା ନେଇ ସ୍କୁଲ ବନେଇ ଦେଇଥିଲା କି କଲେଜ ଗଢ଼ି ଦେଇଥିଲା? ନାଇଁ, ନାଇଁ। ଯେତେ ଛୁଆ ପିଲା ମାନଙ୍କୁ ଧରି କରି ମା ବୁଆ ମାନେ ଦାଦନ ଖଟି ଗଲେ, ହଁ। ଇଟ୍ ଗଢ଼ି ଗଲେ କି ପଥର ବାନ୍ଧି ଗଲେ, ହଁ। ସବୁ ଛୁଆ ପିଲା ମାନେ ମୁରୁଖ ହେଇଗଲେ ବଲ। ବାସ୍। ଆମେ ହଉଛୁ ଓଡ଼ିଆ ଦେଶର ଲୋକେ। ହଁ। ଓଡ଼ିଆ ଥି ଗନ୍ତି କର, ଓଡ଼ିଆ ଥି କହେମା। ବାସ୍, ବାସ୍। ହେବା? ହଁ। ଆଚ୍ଛା, ଗୁଟେ କନ୍ୟା ଚୁଲଚୁଲିଆ, ଏକ। ଗୁଟେ କନ୍ୟା ମୁଲମୁଲିଆ, ଦୁଇ। ଗୁଟେ କନ୍ୟା ଧାନ ବୁନ୍ଧିଆ, ଗୁଟେ କନ୍ୟା ମେଘନଦିଆ, ଗୁଟେ କନ୍ୟା କୋକପାନା, ଗୁଟେ କନ୍ୟା ଘିଚାଟନା, ଗୁଟେ କନ୍ୟା ତନା ଘନା। ମୁଇଁ ବୀରବର ଏର୍ରା ଚଟିଆ ଗୋଟା ଚନ୍ଦ୍ରସେନା। ମାଇଟା। ଏର୍ରାଟା। ମାଇଟା।